ຕອນນີ້ມີຄຳຖາມເຂົ້າມາຫຼາຍ ເກີດຫຍັງຂຶ້ນຢູ່ພູຜາມົນ ບໍ່ແກ້ວ ສາຍຂ່າວຮູ້ບໍ່ ວ່າຊັ້ນ. ໂອ້ຍ ກໍຮູ້ສ່ຳພວກສະຫາຍຮູ້ຫັ້ນແຫຼະ. ເຮົາແນະນຳຢ່າງໜຶ່ງເດີ ຄັນພວກເຈົ້າຢາກຮູ້ກ່ຽວກັບເລື່ອງໃນລາວນີ້ ເລື່ອງພາຍໃນຂອງພວກເຮົານີ້ ໃຫ້ເຈົ້າໄປຟັງພວກປ້າຂ້າງບ້ານເຂົາເວົ້າ. ພວກປ້າຂ້າງບ້ານນີ້ ປູ້ ມັນຈະໄຈ້ແຍກລະອຽດ ເກີດເຫດເທົ່ານັ້ນໂມງ ຢູ່ຈຸດນັ້ນແດ່ ຢູ່ຈຸດນີ້ແດ່ ເປັນຈັ່ງຊັ້ນຈັ່ງຊີ້ ຍິງກັນຢູ່ຫັ້ນຢູ່ນີ້ ໄຈ້ແຍກອອກມາ ມີລູກປືນເທົ່ານັ້ນລູກຕົກໃສ່ຫຼັງຄາເຮືອນປະຊາຊົນ ມີຜູ້ບາດເຈັບເທົ່ານັ້ນຄົນ ເສຍຊີວິດເທົ່ານັ້ນຄົນ ຊື່ແນວນັ້ນ ຕຳແໜ່ງຊັ້ນນັ້ນ ໂອ້ ລະອຽດ. ເພາະມັນຢາກບອກວ່າ ມີມົດແດງໄຟຖືກຢຽບຕາຍເທົ່ານັ້ນໂຕ ພຸ້ນລະ ຄວາມລະອຽດຂອງມັນ. ແຕ່ວ່າມາເບິ່ງຂ່າວເບື້ອງພາຍໃນເຮົາ ກໍມີຢູ່ເດ້ຂ່າວ ບໍ່ແມ່ນບໍ່ມີເດ້ ຂ່າວໃໝ່. ຂ່າວຫຍັງຮູ້ບໍ່? ສຳເລັດການເກັບກ່ຽວເຂົ້ານາແຊງເທົ່ານັ້ນເຮັກຕາ. ສະຫະພັນກຳມະບານຈັດກອງປະຊຸມສະຫຼຸບວຽກງານ. ອົງການຈັດຕັ້ງຊາວໜຸ່ມຮັບສະມາຊິກໃໝ່ ປະມານນັ້ນລະ. ບໍ່ເປັນຫຍັງ ເວົ້າກັນເນາະ ເວົ້າເນາະ ເວົ້າມ່ວນ ກໍຢ່າຊິໄປແຕກຕື່ນຫຼາຍເດີ. ມັນກໍປ່ວນໄປຈັ່ງຊັ້ນແຫຼະ ມັນປ່ວນກັນຊື່ໆດອກ ມັນບໍ່ໄດ້ຍິ່ງໃຫຍ່ອະລັງການໄປເກີນນັ້ນດອກ. ກ່ອນທີ່ມັນຈະເຮັດອີ່ຫຍັງທີ່ມັນໜັກໆໄປເກີນນັ້ນນັ້ນ ມັນຕ້ອງມີອົງກອນເບື້ອງໜ້າເບື້ອງຫຼັງທີ່ໜາແໜ້ນກະກຽມກັນມາຢ່າງໃຫຍ່ໂຕພໍສົມຄວນ. ແຕ່ວ່າໃນລະດັບນີ້ນີ້ ມັນພວກມະເຄມະຄາ ປີກຍ່ອຍດອກ ມີຫຍັງດອກ. ມັນງຽບເກີນໄປ ມັນເຫງົາຕິບໍ? ມັນສະຫງົບເກີນໄປ ມັນເຫງົາ ມັນບໍ່ມີວຽກເຮັດ ພວກນີ້. ກໍສະແດງຄວາມເສຍໃຈນຳພາກສ່ວນທີ່ສູນເສຍ ຍາດພີ່ນ້ອງຄອບຄົວ. ຄົນລາວເຮົານີ້ມີດີຢ່າງໜຶ່ງເດີ ຄັນມີເຫດການຫຍັງເກີດຂຶ້ນນີ້ ຄວາມຈິດໃຈຊາດນີ້ຈະຕື່ນຕົວສູງ ຈະມີຄົນອອກມາສະແດງຄວາມເປັນຫ່ວງເປັນໃຍ ສະແດງຈຸດຢືນ ຢາກໄປຕໍ່ສູ້ ຢາກໄປຂະຈັດປັດເປົ່າບັນຫານີ້ຫຼາຍ. ນ້ຳໃຈເດັດດ່ຽວ ນ້ຳໃຈຊາດສູງ ຄົນລາວເຮົາ. ຈຸດດີຂອງນັ້ນແຫຼະ ຄືສິ່ງທີ່ເຮົາສາມາດຕັ້ງເປັນຊາດ ມັນມາຈາກນ້ຳໃຈຕົວນີ້ແຫຼະ. ຊາດລາວຕັ້ງເປັນລາວໄດ້ຍືນຍົງມາເຖິງປັດຈຸບັນນີ້ ກໍຍ້ອນນ້ຳໃຈ ນ້ຳໃຈສູ້ຮົບ ນ້ຳໃຈເດັດດ່ຽວນີ້ສູງ. ສະບາຍດີ. ຊິມາອັບເດດເຫດຄວາມບໍ່ສະຫງົບຢູ່ບໍ່ແກ້ວສູ່ຟັງເນາະ. ຫຼາຍຄົນກະສົນໃຈຖາມເຂົ້າມາ ຢ່າຊິໄປຟັງຫຼາຍເດີ ປ້າຂ້າງບ້ານນັ້ນ ຟັງໄປຟັງມາກໍເວົ້າມົ້ວໄປເລື້ອຍ. ເວົ້າມົ້ວໄປເລີຍ ບາງປ້າກໍໄດ້. ກະຕອນນີ້ທາງເຈົ້າໜ້າທີ່ເພິ່ນໄດ້ຄວບຄຸມສະຖານະການໄດ້ແລ້ວ. ກະມີຜູ້ ສ້າງຄວາມບໍ່ສະຫງົບຫັ້ນ ຖືກຈັບກຸມຈຳນວນໜຶ່ງ. ແລ້ວເຫດມັນເກີດຂຶ້ນ ໃນຂະນະທີ່ອ້າຍນ້ອງທະຫານເຮົາປະຈຳຢູ່ໃນປ້ອມ ເຊິ່ງເປັນປ້ອມຮັກສາເສັ້ນທາງຈາກບໍ່ແກ້ວໄປຫາຜົ້ງສາລີຫັ້ນເນາະ ໄດ້ມີກຸ່ມຕິດອາວຸດທີ່ບໍ່ຊາບຝ່າຍ ແລະກໍບໍ່ຊາບຈຳນວນ ໄດ້ມາບຸກປິດລ້ອມເຈົ້າໜ້າທີ່ໃນປ້ອມຫັ້ນ ແລະກໍມີການຕໍ່ສູ້ກັນ ແລ້ວມີອັນນັ້ນ ເຈົ້າໜ້າທີ່ຈຳນວນໜຶ່ງທີ່ເສຍສະຫຼະຫັ້ນ ກໍເປັນເຈົ້າໜ້າທີ່ທີ່ຂຶ້ນໄປເພື່ອສະຫຼາຍວົງປິດລ້ອມຂອງເຂົາເຈົ້າຫັ້ນແຫຼະ ແຕ່ວ່າຖືກສະກັດລັດຕີນຳທາງເນາະ ເຂົາກໍໄດ້ວາງແຜນມາຢ່າງດີ ແລະພວກດັ່ງກ່າວນີ້ກໍຈຳນວນໜຶ່ງເຂົາກໍປິດລ້ອມ ຈຳນວນໜຶ່ງກໍວາງສະກັດລັດຕີນຳທາງ ເຈົ້າໜ້າທີ່ຂຶ້ນໄປກໍຖືກດັກສະກັດລັດຕີ ຈຶ່ງມີການສູນເສຍເກີດຂຶ້ນ ບາງສະຫາຍກໍເສຍສະຫຼະຊີວິດເນາະ ຈຳນວນໜຶ່ງກໍໄດ້ຮັບບາດເຈັບ. ແລ້ວຕາມການສືບສວນສອບສວນເບື້ອງຕົ້ນຂອງເຈົ້າໜ້າທີ່ຫັ້ນ ແຕ່ວ່າແນວໃດທາງການເພິ່ນກໍຍັງຊິຖະແຫຼງອອກມາຢູ່ດອກ ແຕ່ອັນນີ້ເປັນຂໍ້ມູນພື້ນຖານເບື້ອງຕົ້ນ ກໍເຮັດໃຫ້ຊາບວ່າພວກດັ່ງກ່າວນີ້ເປັນພວກຄ້າຢາ ພວກຄ້າຢາ ຊຸມທີ່ຖືກເຈົ້າໜ້າທີ່ຈັບກຸມຊ່ວງບຸນປີໃໝ່ຫັ້ນ ໄດ້ຈັບຢາເສບຕິດຈຳນວນຫຼາຍ ກັກຍຶດຢາເສບຕິດຈຳນວນຫຼາຍໃນຊ່ວງບຸນປີໃໝ່ຫັ້ນ ຢູ່ແຂວງບໍ່ແກ້ວ ທີ່ເປັນຂ່າວຫວ່າງບຸນປີໃໝ່ຫັ້ນແຫຼະ ເປັນຍຶດເປັນຄັນລົດຫັ້ນ. ແລ້ວພວກນີ້ກະມີຄວາມແຄ້ນ ກະໄດ້ຮັບການສະໜັບສະໜູນຈາກຝ່າຍກົງກັນຂ້າມ ຝ່າຍຕາເວັນລົງພຸ້ນແຫຼະ ດ້ານອາວຸດ ແລະກະກຳລັງພົນກະລະດົມກັນໃນກຸ່ມຂອງພວກເຂົາ ຈຶ່ງວ່າມາກໍ່ເຫດ. ແລ້ວພວກທີ່ຈັບໄດ້ຈຳນວນໜຶ່ງຫັ້ນ ປະມານຫ້າຫົກຄົນຫັ້ນ ກະຖືວ່າພວກນີ້ແຫຼະຈະໃຫ້ລາຍລະອຽດເນາະ ແນວໃດເຈົ້າໜ້າທີ່ເພິ່ນກໍຍັງຊິຖະແຫຼງອອກມາເນາະ ກະຄັນວ່າໃນມໍ່ໆນີ້ແຫຼະ ແຕ່ວ່າຊະຕາກຳຂອງອ້າຍນ້ອງທີ່ປະຈຳໃນປ້ອມມັນເປັນຈັ່ງໃດ ອັນນີ້ຍັງບໍ່ທັນໄດ້ມີລາຍງານອອກມາເດີ ຍັງບໍ່ທັນຮູ້ຊະຕາກຳຂອງອ້າຍນ້ອງທີ່ຢູ່ໃນປ້ອມ ວ່າປອດໄພບໍ່ ຫຼືບໍ່ ຫຼືວ່າຈັ່ງໃດ ຕົວນີ້ນະ ເຮົາລໍຕິດຕາມນຳກັນເນາະ. ຈັ່ງໃດກໍຂໍສະແດງຄວາມເສຍໃຈ ແລະກໍອາໄລອາວອນນຳຜູ້ທີ່ເສຍສະຫຼະເດີ ເຈົ້າໜ້າທີ່ເນາະ ທີ່ເສຍສະຫຼະເພື່ອປະເທດຊາດບ້ານເມືອງ. ເນາະ ຕິດຕາມກັນຕໍ່ໄປ ແລະມີຂໍ້ມູນໃດໃໝ່ໆ ກໍອັບເດດສູ່ກັນຟັງເນາະ. ອັນນີ້ມັນກໍບໍ່ໄດ້ແມ່ນຄວາມລັບຄວາມລີ້ອີ່ຫຍັງດອກ ແນວໃດມັນກໍເປັນຂ່າວກັນຄຶກໂຄມທົ່ວບ້ານທົ່ວເມືອງຫັ້ນແຫຼະ. ເປັນຂ່າວທີ່ ທັງປະເທດໄທເຮົາ ແລ້ວກໍຄົນທົ່ວໂລກ ແລ້ວກໍຄົນ ສປປ ລາວ ໃຫ້ຄວາມສົນໃຈຢູ່ໃນເວລານີ້นะครับ ກ່ຽວກັບມີກຳລັງໄມ່ຊາບຝ່າຍนะครับ ພີ່ນ້ອງ ໃຊ້ອາວຸດຍຸດໂທປະກອນຕ່າງໆ ເນີ້ຍ ຖະຫຼົ່ມຄ້າຍທະຫານ ແລ້ວກໍທຳໃຫ້ມີທະຫານສອງນາຍໄດ້ເສຍຊີວິດໄປ ແລ້ວກໍຂໍສະແດງຄວາມເສຍໃຈກັບຜູ້ສູນເສຍດ້ວຍນະຄັບ ແລ້ວກໍຢາກຈະພູດເຖິງເລື່ອງວ່າ ການທີ່ເກີດເຫດການໃນ ສປປ ລາວ ກໍໄດ້ມີຂໍ້ສະຫຼຸບອອກມາບ້າງນະຄັບ ວ່າເປັນເພາະວ່າທະຫານ ສປປ ລາວ ເນີ້ຍ ໄດ້ຈັບກຸມຢາເສບຕິດ ຫຼືເອີ້ນວ່າຢາບ້ານະຄັບ ເປັນຈຳນວນປະມານ 20 ລ້ານເມັດເລີຍນະຄັບ ພີ່ນ້ອງ ຂຶ້ນລົດບັນທຸກມານະຄັບ ໃສ່ລົດບັນທຸກມາເນີ້ຍຄັບ ເມື່ອປະມານກາງເດືອນ ແລ້ວກໍໜ້າຈະເປັນກອງກຳລັງຊຸດທີ່ລຳລຽງນີ້ແຫຼະຄັບ ເຂົາໄດ້ມີຄວາມແຄ້ນໃຫ້ກັບທະຫານທີ່ຈັບຢາບ້າ ແລ້ວກໍເຖິງໄດ້ມີການ ຖະຫຼົ່ມ ຫຼືວ່າເອົາຄືນນະຄັບ ໜ້າຈະປະມານນັ້ນ. ນີ້ນະຄັບ ມັນໄມ່ໃຊ່ເລື່ອງເລັກນະຄັບ ຕາມທີ່ຄົນ ສປປ ລາວ ຫຼືວ່າສະຫາຍທ່ານນີ້ໄດ້ພູດອອກມານະຄັບ ວ່າມັນເປັນເລື່ອງທີ່ເລັກນ້ອຍມາກນະຄັບ ແລ້ວກໍເລື່ອງທີ່ເກີດຂຶ້ນ ເຮົາກໍໄມ່ໄດ້ປິດບັງອະໄລ. ຄຸນຈະພູດວ່າມັນເປັນເລື່ອງເລັກນ້ອຍນະຄັບ ມັນເປັນເລື່ອງໃຫຍ່ນະຄັບ ເພາະວ່າຄົນທົ່ວໂລກກໍຈະຮູ້ວ່າຢາເສບຕິດທີ່ແຜ່ລະບາດໜັກຢູ່ທຸກວັນນີ້ ມັນມາຈາກເສັ້ນທາງໄຫນນະຄັບ. ຄຸນໄມ່ຕ້ອງໄປໂທດປະເທດຂ້າງບ້ານນະຄັບ ວ່າເຂົາຮູ້ໝົດທຸກຢ່າງ ແລ້ວກໍນຳຂ່າວໄປສະເໜີ ຕ້ອງໄປດູກັບເຂົາໂນ່ນ ຕ້ອງໄປຖາມເຂົາ. ຄຸນກະແນ່ກະແໜກໍປະເທດໄທເຮົານີ້ແຫຼະຄັບ ເປັນຄົນທີ່ນຳສະເໜີຂ່າວ. ຄຸນບອກວ່າຮູ້ແມ້ກະທັ່ງວ່າມົດຄັນໄຟມີຈຳນວນເທົ່າໃດ ນັ້ນນະຄັບ. ເພາະວ່າຕອນນີ້ເປັນຍຸກນີ້ນະຄັບ ມັນເປັນຍຸກສະໄໝທີ່ໂລກໂຊຊຽວມັນມາແຮງນະຄັບ ຄຸນກໍຕ້ອງຮູ້ ຄຸນໄມ່ສາມາດທີ່ຈະປິດບັງໄດ້ ຄຸນກໍເລີຍບອກວ່າມັນໄມ່ໃຊ່ເລື່ອງທີ່ໜ້າປິດບັງອະໄລນະຄັບ ເພາະວ່າສື່ຂອງພວກຄຸນເອງໄມ່ໄດ້ນຳສະເໜີເລື່ອງສຳຄັນ ແລ້ວກໍເລື່ອງໃຫຍ່ຂະໜາດນີ້ນະຄັບ ເພາະບາງທີຄິດວ່າຄຸນຈະອັບອາຍຕໍ່ຄົນທັງໂລກນະຄັບ ເພາະວ່າມັນເປັນເສັ້ນທາງລຳລຽງຢາເສບຕິດນະຄັບ ໄມ່ຮູ້ວ່ານານເທົ່າໃດແລ້ວນະຄັບ ທີ່ຜ່ານມາໃນ ສປປ ລາວ ແລ້ວກໍອອກໄປສູ່ຄົນທົ່ວໂລກນະຄັບ. ເລື່ອງຢາເສບຕິດເປັນເລື່ອງທີ່ສຳຄັນນະຄັບ ຄຸນຢ່າຄິດວ່າມັນໄມ່ໃຊ່ເລື່ອງໃຫຍ່ນະຄັບ ເລື່ອງທີ່ຖືກໂຈມຕີ ເລື່ອງຢາເສບຕິດ ຄຸນເອງຄິດວ່າມັນເປັນເລື່ອງເລັກນ້ອຍທີ່ເກີດຂຶ້ນໃນ ສປປ ລາວ ນະຄັບ. ການທີ່ມີສື່ໂຊຊຽວມັນກໍດີຢ່າງນີ້ແຫຼະຄັບ ນຳສະເໜີ ແລ້ວກໍໃຫ້ຄົນທົ່ວໂລກໄດ້ຮັບຮູ້ໂດຍເລັວວັນນະຄັບ ໂດຍເລັວໄວນະຄັບ ແລະຈະໄດ້ຮູ້ວ່າສິ່ງທີ່ເກີດຂຶ້ນເນີ້ຍ ໃນ ສປປ ລາວ ທີ່ບອກວ່າງຽບສະຫງົບນັກເນີ້ຍ ມັນກໍຍັງມີສິ່ງທີ່ໜ້າກົວແບບນີ້ນະຄັບ ເປັນເສັ້ນທາງລຳລຽງຢາເສບຕິດມາກມາຍ ຢ່າງທີ່ໂດນຈັບໄດ້ນະຄັບ ສິ່ງທີ່ເຮົາໄມ່ຮູ້ອີກເຍີະນະຄັບພີ່ນ້ອງ ມັນກໍໜ້າເປັນຫ່ວງນະຄັບ. ຄຸນຢ່າຄິດວ່າການທີ່ຄຸນອອກມາວ່າໃຫ້ສື່ໃນໄທເນີ້ຍ ຫຼືສື່ຂ້າງບ້ານຢ່າງທີ່ຄຸນວ່າເນີ້ຍ ກະແນະກະແໜໂນ່ນນີ້ນັ້ນເນີ້ຍນະຄັບ ຄິດວ່າເຂົາຮູ້ໄປທຸກຢ່າງເນີ້ຍ ມັນກໍຄືມັນປິດບັງໄມ່ໄດ້ແລ້ວນະຄັບ ມັນປິດບັງໄມ່ໄດ້ແລ້ວ ພວກຄຸນໄມ່ໄດ້ນຳສະເໜີ ແຕ່ວ່າຄົນທີ່ເຂົາໄດ້ຮັບຮູ້ຂໍ້ມູນ ຫຼືຮັບຮູ້ສິ່ງຕ່າງໆມາ ເຂົາກໍຕ້ອງນຳສະເໜີ ມັນກໍເປັນເລື່ອງທຳມະດານະຄັບ ໄມ່ງັ້ນຄຸນກໍຕ້ອງປິດຫູປິດຕາປະຊາຊົນຕໍ່ໄປນະຄັບ. ຄຸນຢ່າຄິດວ່າເປັນເລື່ອງເລັກນະຄັບ ສຳລັບສະຫາຍທ່ານນີ້ນະຄັບ. ຍັງໄງພີ່ນ້ອງຄິດເຫັນຢ່າງໃດກໍລອງຄອມເມັນມານະຄັບ. ຂອບຄຸນທຸກກຳລັງໃຈ ຢ່າລືມກົດຕິດຕາມເປັນກຳລັງໃຈໃຫ້ລັດພາທ່ຽວ Channel. ສະຫວັດດີຄັບ.